ခါခါ။ ပအိုဝ်ႏဖုံႏအနေႏ လိုꩻသွီခွါတောဒုမ် လိုꩻအဝွန်လွေꩻလဲန် အာဏာရှင်အကျောင်ꩻယို PNDF KK ပအိုဝ်ႏကာကွယ်ရေꩻတပ်စွိုꩻ ဒေါ့ꩻခွင်ꩻအဝ်ႏသားရိုꩻနုဲင်းနဝ်ꩻသွူ။ PNDF KK ပအိုဝ်ႏကာကွယ်ရေꩻတပ်စွိုꩻအနေႏ ယိုခါအဝ်ႏဟဲ့ꩻလွေꩻစဲ့ꩻတသာဖုံႏအကျောင်ꩻလဲ့ သေထွာဗာႏနဝ်ꩻသွူ။ စဲ့ꩻသားတဲ့ သွဉ်းသီးအဟဲ့ꩻတဲ့ဟဲ့ꩻတဲ့ ခါတဲ့ နီတော်လှန်ရေးတဲ့ စွိုးခွိုꩻတာႏတဲ့ မွေးမွေး ခမ်းထီတာႏတဲ့ မွေးမွေးနဝ်ꩻသွူ။ နစတဲ့ နီသွဉ်းသီးအဟဲ့ꩻခါအဝ်ႏတဲ့နီနေ စဲ့ꩻသားတဲ့ အယပ်ꩻခုဲင်ႏတဲ့ အဝ်ႏတဲ့နီနေ ယိုခါတဲ့ နီ ဒေါ်ဘာနဲ နီသွဉ်းသီးနဲ့ နီသွဉ်းသီးပအိုဝ်ႏနဲ့ ယိုခါတဲ့ အတွိုက်ꩻခါစဲ့ꩻလောင်းတဲ့ ဝွေꩻသီးသꩻတဝင်ႏစာꩻတဲ့နစတဲ့ အဝ်ႏတဲ့နီနေတဲ့ အယပ်ꩻခုဲင်ႏတဲ့ အဝ်ႏနီနေ ဝွေꩻသီးနဲ့ ဒေါ်ဘာနဲမုဲင်နီ မန်းခမ်းအဝ်ႏတဲ့ မန်းခမ်းကိုတဲ့ မန်းခမ်းတခမ်းလုမ်းနဲ့ ဝွေꩻသီး တယူႏတဲ့နဲ့ ယူႏက ဝွေꩻသီးခမ်းတာႏလုမ်းနဲ့ ပအိုဝ်ႏလိုꩻမျိုꩻဖုံႏတဲ့ အလိုႏချင်းစာꩻတဲ့နီနေ။ မိဉ်ႏနွို့ထေင်းထံႏလွေꩻ PNDF KK ထျꩻနဝ်ꩻ အမုဲင်တဗာႏ KK ရေꩻမုꩻချက်ꩻကထွာဒါႏ စဲ့ꩻအာဏာရှင်စနစ်အပါဝင် အာဏာရှင်စနစ်မျိုꩻမုဲင်တယဝ်း ဖေႏကချုတ်ငိမ်ႏထွူသွူတွော့ꩻ တဲႏထောင်လွေꩻစွိုးခွိုꩻတသွိုန်ဗွိုန်တူႏရေꩻတွမ်ႏ နမ်းပဲင်ႏပြဋ္ဌာန်းခွင်ꩻ နမ်းပဲင်ႏဖန်ဆင်ခွင်ꩻ နမ်းပဲင်ႏအိုပ်ချုတ်ခွင်ꩻအဗွေတဗာႏ ကအဝ်ႏတဲႏထောင်လွေꩻ ဖက်ဒရယ်ဒီမိုကရေစီ ခမ်းခြွဉ်းဗူႏခမ်းထီတသာကရိုꩻဒါႏယို လက်ခံႏကျင်ꩻသုင်ꩻလွေꩻဗာႏ။ အမုဲင်နီ စဲ့ꩻသွဉ်တန်ယို ထွူသွတ်ꩻသွတ်ꩻထင်ႏလွေꩻဗာႏ။ အမုဲင်သွံ ခမ်းသဲင်အဝွန်ရေꩻယို တွိုက်ꩻဆုတ်ꩻတွိုက်ꩻသꩻ မိဉ်ႏပါသꩻအဝ်ႏဗာႏ။ အမုဲင်လစ်ꩻ ကချꩻခါꩻဒါႏ ထွို့ꩻဗူႏပုင်းအခေႏခံႏတဖွိုင်ႏတွမ်ႏ စီꩻကမ်ꩻချက်ꩻဖုံႏယို အထူꩻလွောက်နာႏကျင်ꩻသုင်ꩻလွေꩻဗာႏ။ အမုဲင်ငတ်ꩻ သက်ဗွေ 18 နေင်ႏမာꩻကီ အချက်ယို ငတ်ꩻချက်ꩻဗွေစွုမ်ႏဗာႏအကျောင်ꩻ သေထွာဗာႏနဝ်ꩻသွူ။ ပအိုဝ်ႏအရေꩻတဲ့ ပွိုင်းလဲင်ꩻခါတဲ့ နီတော်လှန်ရေး အစပ်စပ်ကာတဲ့ ရဲစတဲ့ နီပရေတရေစူကာတဲ့ နီသွဉ်းသီးပအိုဝ်ႏလိုꩻမျိုꩻတဲ့ အတော်လှန်ချာကာတဲ့ နစတဲ့ အဆာယိုတဲ့ ပရေတရေတဲ့ တမွေးတဲ့ ပွိုင်းလဲင်ꩻ ခမစူကာနီ နီသွဉ်းသီးတဲ့ ပအိုဝ်ႏတော်လှန်ရေးတဲ့ အဝ်ႏတဲ့ အစပ်စပ်တဲ့နေက ဝွေꩻသီးသမဲင်ꩻကိုတဲ့ အဝ်ႏလို့တဲ့နေ မဲဉ်ပရေတရေတမမိုင် မဲဉ်အာဏာရှင်တမမိုင်တဲ့ နီသွဉ်းသီးအလိုႏတခါလို့တဲ့ ဝွေꩻသီးတဲ့ အဝ်ႏတဲ့နေ နီသွဉ်းသီးတဲ့ အလွေꩻတဲ့နေ နစနေသွူ။ ဒေါ်ဘာနဲ မန်းနဝ်ꩻသွူ မန်း အစပ်စပ်ကာတဲ့ ဝွေꩻသီးအမာꩻဖေႏတဲ့နီ တမုဲင် တိုင်းရင်းသားခင်ခင်နဲ့ ဖေႏနီတရူတစွိုꩻတဝင်ꩻနစသွူ။ အဓိကနဲ့ နီပအိုဝ်ႏတဲ့ အဝ်ႏတဲ့ ယိုခါနဲ့ အဝ်ႏ စစ်ဘေးရှောင်ဖုံႏနဲ့ အဝ်ႏတဲ့ စောက်တနျာႏဖေႏ အလွဉ်နဲ့ စောက်တနျာႏ ပအိုဝ်ႏတဲ့ ဖူးဝေးဖုံႏတဲ့နဲ့ ယိုခါ စောက်တနျာႏခမ်းနယ်ႏကို ကအဝ်ႏဖော်ဆောင်လွေꩻဒါႏ တဗာႏလစ်ꩻဖြုံႏစဲ့ꩻရေꩻကိုနဝ်ꩻလဲ့ PNDF KK ပအိုဝ်ႏကာကွယ်ရေꩻတပ်စွိုꩻနဝ်ꩻ အဝ်ႏပါရဝ်ꩻတွိုက်ꩻခါငီလွေꩻအကျောင်ꩻ သေထွာဗာႏနဝ်ꩻသွူ။ Audio Jungle.